ཡ་ཇུ་ལེ། ཏེ་ནེ་ཀ་ཟུག་དེ་ཞག་ང་དང་ང་ལ་ཏེ་ནེ་ཁ་ཆད་ཅོ་ཁན་ནང་བཞིན་ཧ་ལེ། ཏེ་ནེ་དེ་རིང་ང་དང་ཁྱེར་ཏེ་ནང་འགོ་འཛུགས་ཅོ་ན་ཀ་ཏོ་ང་དང་འོ་ཟུག་གི་སློབ་ཚན་པོ་ཧ་ལེ། ད་ང་དང་ཅི་ལབ་ཅེ་ནོག་ཟེར་ན་ཀ་ཏོ་སློབ་ཆུང་དག་ཡིག་ཟེར་ཁན་པོ་ལབ་ཅེ་ནོག་སོང་ཧ་ལེ། ད་སློབ་ཆུང་དག་ཡིག་ཟེར་ཁན་པོ་ཏེ་ནེ་ཅི་ཨིན་ནོག་ཀ་ཟུག་ཞིག་ཨིན་ནོག་ཟེར་ན། ཏེ་ནེ་སློབ་ཆུང་དག་ཡིག་པོའི་ནང་ཏེ་ནེ་ང་དང་ཀའོ་སྒྲ་ཙོགས་ཨིན་ཁན་དོན་དག་ཏེ་ནེ་ང་དང་དག་ཡིག་གི་ཀའོ་གི་དག་ཆ་ཏེ་ནེ་སོ་སོ་ཡོད་ཁན་ཧ་ལེ། ཏེ་ཙོགས་སེ་ཏེ་ནེ་ང་དང་ཀའོ་ཡི་གེ་དག་པོ་བྲི་ཅེས་སི་ཕི་ཡ། ཏེ་ནེ་ང་དང་སློབ་ཆུང་དག་ཡིག་གུན་ཏེ་ནེ་དག་ཡིག་གུན་མང་ཆེ་ཀ་ཟུག་ཞིག་ན་ད་ང་དང་དག་ཡིག་ངག་སྒྲོན་ཨིན་འགྲོ། ཡ་ཁུ་ནུ་བླ་མ་རིན་པོ་ཆེ་མཛད་ཁན་ནི་ཏེ་ནེ་དག་ཡིག་ངག་སྒྲོན་བཞུགས་ཏེ་ཀྱག་སོང་ལེ། ད་ཨིན་ནའང་འི་བོ་སློབ་ཆུང་དག་ཡིག་པོ་ཏེ་ནེ་ཅི་སུ་ཡིས་ཏེ་ནེ་མཛད་ཀྱག་ཞུ་ན་ཀ་ཏོ། ཏེ་ནེ་ད་སློབ་ཆུང་དག་ཡིག་པོ་ཏེ་ནེ་ང་དང་དག་ས་བོད་ལ་ཏེ་ནེ་བོད་རང་བཙན་ཤོར་བའི་སྟིང་ནེ་ཏེ་ནེ་པཎ་ཆེན་རིན་པོ་ཆེ་ཏེ་ནེ་ང་དང་བོད་ལ་བཞུགས་ཟ་ནེ་ཏེ་ནེ་ང་དང་བོད་དེ་ནང་ཏེ་ནེ་སློབ་ཕྲུག་གུན་ལ་འོ་ད་ཅིག་ང་དང་བོད་ཡིག་གུན་ལབ་ཅེས་སི་ཕི་ཡ་ཏེ་ནེ་སློབ་ཆུང་དག་ཡིག་པོ་མཁས་པ་མང་པོ་ཞིག་གིས་ཏེ་ནེ་གྲོས་བསྡུར་མཛད་དེ་ཏེ་ནེ་གཏན་འབེབས་མཛད་ཁན་ཅིག་ཨིན་ནོག་ཞུ་ཅང་སོང་ལེ། བོད་དེ་ནང་ཏེ་ནེ་མཁས་པ་མང་པོ་ཞིག་གིས་ཏེ་ནེ་གཏན་འབེབས་མཛད་ཁན་ཅིག་ཨིན་ནོག་ཞུ་ཧ་ལེ། ད་ཏེ་བོ་སོང་པ་སང་ཏེ་ནེ་ཨིན་ན་ཏེ་ནེ་ཡང་ང་དང་མཁས་པ་སོ་སོ་ཨིན་ནོག་ཡུལ་ཁྱེར་ཏེ་ན་ང་དང་ཨིན་ན་ཀ་ནེ་འདུག་ལེ། བོད་རང་སྐྱོང་ལྗོངས་སློབ་གཞིའི་རྩོམ་སྒྱུར་ཁང་ནེ་རྩོམ་སྒྲིག་བྱས་ཟེར་ཏེ་ང་དང་འོ་ཟུག་གི་དག་ས་ང་དང་དགེ་རྒན་གུན་ལ་ཏེ་ནེ་ང་དང་འོ་ཟུག་ལོ་ཡོན་ཏན་ལས་ཁུངས་ངི་ཏེ་ནེ་ཀ་ཟུག་ང་དང་དགེ་རྒན་གུན་ལ་སྦྱོང་བརྡར་སལ་ཅེས་སི་ཕི་ཡ་ང་དང་འབྲེལ་མཛད་ཙོགས་ཏེ་ཙོགས་ང་དང་སོ་ན་ཞིག་ཡོང་ནོག་པ་ཏེ་ཙོགས་ལ། འོ་ད་ཡུལ་བོད་རང་སྐྱོང་ལྗོངས་ཀྱི་ཏེ་ནེ་སློབ་གཞིའི་རྩོམ་སྒྱུར་ཁང་ནེ་འོ་ད་ཅིག་རྩོམ་སྒྲིག་བྱས་ཟེར་ཏེ་འོ་ད་ཅིག་མཁས་པ་མང་པོ་ཞིག་གིས་ཏེ་ནེ་གཏན་འབེབས་མཛད་ཁན་ཅིག་ཨིན་ནོག་ལེ། ད་ང་དང་ཅི་ཟེར་སློབ་ཆུང་དག་ཡིག་པོ་ཅི་ནོག Elementary Tibetan Study ཡ་ང་དང་བོད་དེ་ཏེ་ནེ་ང་དང་སྐད་དང་ཡི་གེ་པོ་དག་པོ་བྲི་དག་པོ་སྦྱང་ཅེས་སི་ཕི་ཡ་ཨིན་ནོག तिब्बती भाषा के प्रारंभिक अध्ययन ཧ་ལེ། བོད་རང་སྐྱོང་ལྗོངས་ཀྱི་སློབ་གཞིའི་རྩོམ་སྒྱུར་ཁང་ནེ་རྩོམ་སྒྲིག་བྱས་ཏེ་ནོག Compiled by ཏེ་ནེ་ Tibetan Autonomous Region Textbooks ཡ Translations and Compilation Center ཧ་ལེ། ཏེ་འོ་ཏེ་ནེ་ང་དང་འོ་ཟུག་ཏིབ་ཏི་ཡ་ང་དང་ཏིབ་ཏི་སྭ་དྷྱཱ་ཡ་ཆེ་ཏྲ། ཏེ་ནེ་पाठ्य पुस्तक अनुवाद एवं ཏེ་ནེ་संकलन केंद्र द्वारा संकलित किया हुआ जो एक ང་དང་འོ་ཟུག་གི་ཕྱག་དཔེ་ཞིག་ཨིན་ནོག་སོང་ལེ། ཏེ་ནེ་འི་བོ་མ་རྩ་ཅན་ཨིན་ཀྱག་ང་དང་ཀའོ་པཎ་ཆེན་རིན་པོ་ཆེ་ཏེ་ནེ་དབུ་ཁྲིད་དེ་ནང་ང་ཏེ་ནེ་འི་ཏེ་ནེ་ང་དང་སློབ་ཆུང་དག་ཡིག་པོ་ཏེ་ནེ་ཕྱོགས་སྒྲིག་མཛད་དེ་ནོག་སོང་ལེ། ཏེ་བོ་སོང་པ་སང་པཎ་ཆེན་རིན་པོ་ཆེ་སྐུ་གོང་མ་འོ་ད་ཅིག་ང་དང་འོ་ཟུག་གི་དུས་ལ་ཏེ་ནེ་ང་དང་བོད་དེ་ནང་འོ་ཡུ་མཛད་དེ་འདུག་ཏོ། ཏེ་བོ་སོང་པ་སང་ད་སློབ་ཆུང་དག་ཡིག་པོ་མ་བདེ་མོ་འདུག་ཡ་ལེ། ངའང་ཏེ་ནེ་ཙ་པིག་ཞིག་མཇལ་ཕིན་ཏེ་ནེ་མཇལ་ཏེ་ཏེ་ནེ་བདེན་པ་ཡུ་བོ་ལབ་དགོས་ཤེས་འདུག་ག་བསམ་སྟེ་ཚོར་བ་ཏེ་ཟུག་ཞིག་ཡོངས་པ་སང་ན་ཏེ་ནེ་ངེ་ཞག་ཏེ་ནེ་འཕྲོ་ཞིག་འདུག་ཟེར་ན་སློབ་ཆུང་དག་ཡིག་པོ་ཏེ་ནེ་ང་དང་ཚང་མས་ཙ་པིག་ཏེ་ཀ་ཏེ་ནེ་ང་དང་ལབ་ཅེས་ད་ཅི་ད་ང་དང་གྲོས་བསྡུར་བཅོས་ཟེར་ནོག་པ་ཡ་ལེ། ཡུ་བོ་ཡི་ཟུག་ཞིག་ཨིན་ནོག་ཡུ་བོ་ཡི་ཟུག་ཞིག་ཨིན་ནོག་ཟེར་ཏེ་ཀ་ངེ་ཞག་ཏེ་ནེ་དྲི་བ་དང་འོ་ད་ཏེ་བསམ་འཆར་ཡོད་ན་ཏེ་ནེ་ངེ་ཞག་ཞུ་ཅེས་ནོག་སོང་ལེ། འོ་ད་སྐབས་སུ་བབ་པ་ང་དང་ཏེ་ནེ་ངེ་ཞག་ཕྱག་དཔེ་ཡོད་ནང་མེད་ནང་ཅང་ཁྱད་མི་འདུག་ག་ལེ། ཏེ་ནེ་ངའི་རྩ་བ་གུན་ཏེ་ནེ་འུ་ཟུག་ག་བྲིས་ཏེ་ཏེ་ནེ་ཏེ་གུན་ངེ་ཞག་འུ་ཟུག་གི་བྲིས་ཏེ་བེ་ན་ཤུད་ན་ཏེ་ནེ་ཏེ་ནང་བཞིན་ཏེ་ནེ་སྦྱང་ཆ་ན་མ་བདེ་མོ་ཞིག་སྐྱོད་ཅེ་ནོག་ཀི་ཕྱག་དཔེ་མེད་ན་ཡང་རྩ་བ་གུན་ཏེ་ནེ་ཤུ་རིན་ཅིག་གི་སྐྱོད་བཏང་པ་སང་ཏེ་བོ་སྦྱང་ཅེས་ལ་མ་བདེ་མོ་ཆ་ཅེ་ནོག་ཅིག་ནེ་ངེ་ཞག་བྲིས་ཅེས་ལའང་ཏེ་ནེ་ང་དང་འུ་ཟུག་གི་གོམས་གཤིས་སྐྱོད་ཅེ་ནོག། ཏེ་བོ་སོང་པ་སང་ཚང་མ་ལ་འདི་ནི་ང་དང་སློབ་ཆུང་དག་ཡིག་པོ་ཏེ་ནེ་འགོ་འཛུགས་ཅོ་ཅེ་ནོག་ཞུ་ཅེན། འོ་ཇུ་ལེ།